बोलो भारत माता की, भारत माता की, भारत माता की। ଆଜି ଇ ନିର୍ବାଚନୀ ସଭା ଥି ଇନେ ଉପସ୍ଥିତ ଭାରତୀୟ ଜନତା ପାର୍ଟିର ଯଶସ୍ୱୀ ରାଜ୍ୟ ସଭାପତି, ପୂର୍ବତନ ମନ୍ତ୍ରୀ ଶ୍ରୀଯୁକ୍ତ ମନମୋହନ ସାମଲ ମହୋଦୟ, ଆଜି ଯାହାଙ୍କର ଲାଗି ସାରା ଝାରସୁଗୁଡ଼ାର ଇନେ ମା ମାନେ, ଗୁରୁଜନ ମାନେ, ଯୁବକ ଭାଇ ମାନେ ସମସ୍ତେ ଉପସ୍ଥିତ ଅଛନ୍। ଇ ଅଞ୍ଚଳର ପୂର୍ବତନ ସାଂସଦ, ଯାହାକେ ପ୍ରତ୍ୟେକ ବ୍ୟକ୍ତି ବ୍ୟକ୍ତିଗତ ଭାବେ ଜାନସି ଏବଂ ସେ ବି ପ୍ରତ୍ୟେକକେ ବ୍ୟକ୍ତିଗତ ଭାବେ ଜାନସନ୍, ଏନ୍ତା ଆମର ଓଡ଼ିଶା ରତ୍ନ ଶ୍ରୀଯୁକ୍ତ ଧର୍ମେନ୍ଦ୍ର ପ୍ରଧାନ ମହୋଦୟ। ମୁଇଁ ସବକେ ଅନୁରୋଧ କରବି, ମା ମାନକେ ଗୁଟେ ହୁଲହୁଲି ଦେଇକରି ସ୍ୱାଗତ କରବେ ସେମାନକେ। ବର୍ତ୍ତମାନର ଆମର ଆଦିବାସୀ କଲ୍ୟାଣ ବିଭାଗ ଏବଂ ମନ୍ତ୍ରୀ ଶ୍ରୀଯୁକ୍ତ ବିଶେଶ୍ୱର ଟୁଡୁ ମହୋଦୟ, ପୂର୍ବତନ ମନ୍ତ୍ରୀ ତଥା ସୁନ୍ଦରଗଡ଼ର ସାଂସଦ ଶ୍ରୀଯୁକ୍ତ ଜୁଏଲ ଓରାମ ମହୋଦୟ, ଶ୍ରୀଯୁକ୍ତ ବସନ୍ତ ପଣ୍ଡା ମହୋଦୟ, ଆମର ସମସ୍ତଙ୍କର ପ୍ରିୟ ସାଂସଦ ଶ୍ରୀଯୁକ୍ତ ସୁରେଶ ପୂଜାରୀ ମହୋଦୟ, କେ ବି ସିଂଦେଓ ମହୋଦୟ ଏବଂ ମଞ୍ଚାସୀନ ସମସ୍ତ ବିଧାୟକ, ସାଂସଦ, ପାର୍ଟିର ବରିଷ୍ଠ ପଦାଧିକାରୀ, ମୋର ସାମ୍ନାରେ ଉପସ୍ଥିତ ଝାରସୁଗୁଡ଼ା ବିଧାନସଭା ନିର୍ବାଚନ ମଣ୍ଡଳୀର ସବୁ ମୋର ଗୁରୁଜନ ମାନେ, ମା ମାନେ, ଯୁବକ ସାଥୀ ମାନେ, ଆପଣକେ ସମସ୍ତଙ୍କୁ ମୋର ଜୁହାର। ଆଜି ଆମେ ସମସ୍ତେ ଜାନିଛୁଁ, ଝାରସୁଗୁଡ଼ାରେ ଗୁଟେ ଉପନିର୍ବାଚନ ହଉଛେ, ଯେନ୍ ଉପନିର୍ବାଚନ ଆଜି ନ୍ୟାୟ ଓ ଅନ୍ୟାୟର ଲଢ଼େଇରେ ପରିଣତ ହେଇଛେ। ଏ ନିର୍ବାଚନ ଆଉ ଖାଲି ନିର୍ବାଚନ ହେଇକରି ନିନ, ଏ ନିର୍ବାଚନ ଆଜି ସାଧାରଣ ଜନତା ତଥା ଆର ଆଡ଼େ 24 ବର୍ଷର ଗୁଟେ ଅନ୍ୟାୟୀ ସରକାର ଭିତରେ ଇ ଲଢ଼େଇ ହେଇଛେ। ଆଜି 2-3 ମାସ ହେବା ସାରା ଓଡ଼ିଶାରେ ଝାରସୁଗୁଡ଼ା ଗୁଟେ ଚର୍ଚ୍ଚାର ବିଷୟ ହେଇଯାଇଛେ। ଏବଂ ଚର୍ଚ୍ଚାର ବିଷୟ ଯଦି କିଛି ଭଲ୍ କାମ ଲାଗି ହେଇଥିତା, ହେଲେ ମନଟା ଖୁସ୍ ଲାଗତା। କିନ୍ତୁ ଚର୍ଚ୍ଚାର ବିଷୟ ହଉଛେ ଯେ ଝାରସୁଗୁଡ଼ା ଅଞ୍ଚଳରେ ଆଜି କେନ୍ସି ଛୁଆଟେ ଯଦି ବାହାରକେ ଯାଉଛେ, ମା ଚିନ୍ତା କରୁଛେ ଯେ ସେ ଛୁଆ ବା ଘରକେ ଫିରବା କି ନି ଫିରେ କହିକରି। ଇଥିର ଲାଗି ଚିନ୍ତା କରୁଛେ ଯେ ଯେନ୍ ଝାରସୁଗୁଡ଼ା ଥି ଦିନ ଦିପହରେ କ୍ୟାବିନେଟ ମନ୍ତ୍ରୀର ଗୁଲି ମାରିକରି ହତ୍ୟା ହେଇଯାଉଛେ ଏବଂ 4 ମାସ ହେଲାନ ସରକାର ତଦନ୍ତ କରୁଛେ ଯେ ସେ ଗୁଲି ବି ନି ପାଇବାର। ଯେନ୍ ଝାରସୁଗୁଡ଼ା ଥି ଝାରସୁଗୁଡ଼ା ଟାଉନ ଭିତରୁ 15 ବରଷର ସମର୍ଥ ଅଗ୍ରୱାଲକେ ଦିନର 3 ବଜେ ଅପହରଣ ହେଇଯାଉଛେ ଏବଂ 2 ଦିନ ପରେ ତାର ଶବ ମିଲୁଛେ, ବୀଭତ୍ସ ଆକାରରେ ହତ୍ୟା କରିକରି ଅଧା ପୋଡ଼ା ଶବ ମିଲୁଛେ। ସେ ଝାରସୁଗୁଡ଼ାକେ, ଇ ନିର୍ବାଚନକେ ସାରା ଓଡ଼ିଶାର ଲୋକ ନଜର କରିକରି ଦେଖିଛନ୍ ଯେ ଯେନ୍ ଝାରସୁଗୁଡ଼ାରେ ମନ୍ତ୍ରୀ ସୁରକ୍ଷିତ ନିନ, ଯେନ୍ ଝାରସୁଗୁଡ଼ାରେ ଗୁଟେ ଛୁଆ ସୁରକ୍ଷିତ ନିନ, ଯେନ୍ ଝାରସୁଗୁଡ଼ାରେ ସାଧାରଣ ନାଗରିକ ସୁରକ୍ଷିତ ନିନ, ସେ ଝାରସୁଗୁଡ଼ା ଆଜି କେନ୍ ଆଡ଼େ ମତଦାନ କରବା, ତାକେ ସାରା ଓଡ଼ିଶା ନଜର କରିଛେ। ଆଜି ଆଉ ଗୁଟେ କଥା ଲାଗି ବି ନଜର କରିଛେ। 24 ବରଷ ହେଲା ଓଡ଼ିଶାରେ ଗୁଟେ ଦଲର ଶାସନ ଅଛେ, ଜଣେ ମୁଖ୍ୟମନ୍ତ୍ରୀ ଅଛନ୍ ଏବଂ ଝାରସୁଗୁଡ଼ାନୁ 15 ବରଷ ଧରିକରି ଲଗାତାର ଜଣେ ବିଧାୟକ ଜିତିକରି ଯାଇଛନ୍। ଏବଂ ସବୁନୁ ଯଦି ଅନ୍ୟାୟ, 30ଟା ଜିଲ୍ଲା ଭିତରେ କେନ୍ ଜିଲ୍ଲାକେ ସବୁନୁ ବେଶୀ ଅନ୍ୟାୟ ବିଜୁ ଜନତା ଦଲର ଶାସନ ଦ୍ୱାରା, ରାଜ୍ୟ ସରକାର ଦ୍ୱାରା ଯଦି ସବୁଠୁ ବେଶୀ ଅନ୍ୟାୟ କେନ୍ ଜିଲ୍ଲାକେ ହେଇଛେ, ସେଟା ହଉଛେ ଝାରସୁଗୁଡ଼ା ଜିଲ୍ଲାକେ ଅନ୍ୟାୟ ହେଇଛେ। 24 ବରଷର ଶାସନ, 15 ବରଷର ବିଧାୟକ ଝାରସୁଗୁଡ଼ା ଜିଲ୍ଲାକେ ଗୁଟେ ସରକାରୀ କଲେଜଟେ ଦେଇ ନି ପାରଲେ। ଆଜି 30ଟା ଜିଲ୍ଲାନୁ 29ଟା ଜିଲ୍ଲାରେ ସରକାରୀ କଲେଜ ଅଛେ, ଝାରସୁଗୁଡ଼ା ଜିଲ୍ଲାରେ ସରକାରୀ କଲେଜଟେ ନିନ। ଆଜି 4 ବରଷ ଧରିକରି ଇନେ ନବ ଦାସ, ସ୍ୱର୍ଗତ ନବ ଦାସ ମହୋଦୟ ସ୍ୱାସ୍ଥ୍ୟ ମନ୍ତ୍ରୀ ଥିଲେ। ଇ କୁଲାବିରା ବ୍ଲକରେ ଡାକ୍ତର ନି ଥାଇ କୁଲାବିରା ବ୍ଲକ ଥି ଡାକ୍ତର ଆନବାର ଲାଗି କୁଲାବିରା ଥି ଜଣେକେ ମରବାର ଲାଗି ପଡଲା ଏବଂ କୁଲାବିରା ବ୍ଲକର ସାଧାରଣ ଜନତାକେ 12 ଘଣ୍ଟା ଆନ୍ଦୋଳନ କରି ଲାଗଲା, ତାର ପରେ ଯାଇକରି କୁଲାବିରାକେ ଗୁଟେ ଡାକ୍ତର ଆସଲା। ଆଜି ଆପଣ ଲଏକରା ମୁନ୍ଦ୍ରାଜୋର କହୁତ୍, ସାହସପୁର କହୁତ୍, ଝରିଆପାଲ କହୁତ୍, କୁଲାବିରା କହୁତ୍, କିରମିରା କହୁତ୍, କେନ୍ସି ହସ୍ପିଟାଲ ଥି ଡାକ୍ତର ନିନ। ଆର୍ ଯଦି ଇନୁ କିଏ by chance district headquarter hospital, black diamond college ପାଖେ ଯେନ୍ ଅଛେ, ଯଦି ପହଞ୍ଚି ଗଲା, ଡାକ୍ତର କି କମ୍ପାଉଣ୍ଡର ଜନା ନିନ, ହାତକେ ଛାପୁଛେ କି ନି ଛାପୁଛେ, କହୁଛେ ଇନେ କିଛି ସୁବିଧା ନିନ, ତୁମେ ପଲାଅ ବୁର୍ଲା। ଇଟା 4 ବରଷର ସ୍ୱାସ୍ଥ୍ୟ ମନ୍ତ୍ରୀ ଝାରସୁଗୁଡ଼ାକେ ଦେଇଛନ୍। 4 ବରଷ ଭିତରେ କିଏ ମନେ କରିଥିଲା ତାଙ୍କେ ଇନେ ଡାକ୍ତର ଦେବାର ଲାଗି? ଆଜି ହସ୍ପିଟାଲ ଥି ଡାକ୍ତର ନିନ। ଆପଣ ଯେନ୍ ଗାଁକେ ଯିବେ, ଆଜି ପିଇବାର ପାନିର ସମସ୍ୟା ଅଛେ, ଗାଧବାର ପାନିର ସମସ୍ୟା ଅଛେ। ଆଜି ଇ ଅଞ୍ଚଳର ଅନେକ ଚାଷୀ ଇନ୍ସୁରାନ୍ସ ପାଇବାର କଥା, କିନ୍ତୁ ଇନ୍ସୁରାନ୍ସ ସରକାର ଇନର କମ୍ପାନୀର ଓକିଲାତି କରୁଛେ, ଚାଷୀ ମାନକେ ତଲକେ ପକେଇ ଦଉଛେ। ଆଜି କେନ୍ଦ୍ର ସରକାର ଲାଇକରା ଏବଂ କିରମିରାକେ ଆଇଟିଡିଏ ବ୍ଲକ ଭାବେ ଘୋଷଣା କରିଛନ୍ ଏବଂ କୁଲାବିରାକେ ବି ସର୍ଭେ କରବାର ଲାଗି ଆଇଟିଡିଏ ବ୍ଲକ ଭାବରେ ରାଜ୍ୟ ସରକାରକେ ଚିଠି ଦେଇଛନ୍। ଲଏକରା ଆଉ କିରମିରାକେ ଆଏଜ୍ ତକ୍ ଆଇଟିଡିଏର ମାନ୍ୟତା ରାଜ୍ୟ ସରକାର ନୋଟିଫିକେସନ ନିହା କରନ୍ କିମ୍ବା କୁଲାବିରାର ବି ସର୍ଭେ ରାଜ୍ୟ ସରକାର ନି କରବାର। ଆଜି ଇନେ ମୋର ମା ମାନେ ଉପସ୍ଥିତ ଅଛନ୍, ଗୁରୁଜନ ମାନେ ଉପସ୍ଥିତ ଅଛନ୍। ପ୍ରଧାନମନ୍ତ୍ରୀ ଆବାସ ଯୋଜନା, ସେ ଗରିବ ମାର ବେଟା ନରେନ୍ଦ୍ର ଆମର ଲାଗି ପ୍ରଧାନମନ୍ତ୍ରୀ ଆବାସ ଯୋଜନା କରିକି ପଠାଲେ, କିନ୍ତୁ କୁଲାବିରା, ଲଏକରା, କିରମିରା ଥି ଜନା ନି ପଡଲା, କାହାକେ ଘର ନି ମିଲଲା। କିଏ ଯଦି ଯାଇକରି କହେଲା, ମୁଇଁ କଲୋନୀ ଘର ଲାଗି ପାଞ୍ଚ ଥର ନାଁ ଲେଖାଲିନ, କାହିଁ ଗଲା ମୋର ଘର କହେଲେ 5000, 10,000, 15,000 ଲାଞ୍ଚ ମାଗୁଛନ୍। ସତ୍ କଥା ହେ କି ନୁହେଁ ମା ମାନେ? ସତ୍ କଥା ହେ କି ନୁହେଁ? ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ମା ମାନଙ୍କର କଥା କେହି ଚିନ୍ତା ନି କରିଥାଇ, ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଚିନ୍ତା କରଲେ। ସବକର ଲାଗି, ସବକର ଘରେ ପାଇଖାନା କରବାର ଲାଗି, ପାଇଖାନା ବନାବାର ଲାଗି ବ୍ୟବସ୍ଥା କରଲେ। ଶଙ୍ଖ ଚିହ୍ନାବାଲା ଠିକାଦାର ପୁଷବାର ଲାଗି ଏନ୍ତା ପାଇଖାନା ବନାଲେ, ପାଇଖାନା କରିକି ତ ବ୍ୟବହାର କରି ନି ପାରବାର, କୁକରା ଘର ଲାଗି ବି କେହି ବ୍ୟବହାର କରି ନି ପାରବାର ଆଜି ସେ ପାଇଖାନାକେ। ମୋର ମା ମାନେ, ଗୁରୁଜନ ମାନେ, ଆଜି ଆମେ ଯାହାକେ ଇନେ ଶୁନବାର ଲାଗି ଆସିଛୁଁ, ସେ ମହାନ ବ୍ୟକ୍ତିତ୍ୱ ଇନେ ଉପସ୍ଥିତ ଅଛନ୍, ଓଡ଼ିଶାର ବରପୁତ୍ର। ମୁଇଁ ସେଥିରେ ବେଶୀ ବାଧା ହେବାର ଲାଗି ନି ଚାହେଁବାର, କିନ୍ତୁ ଆପଣ ମାନକେ ଗୁଟେ କଥା କହେବି, ଆଜି ସାରା ଓଡ଼ିଶାର ନଜର ଝାରସୁଗୁଡ଼ା ଉପରେ ଅଛେ। ଝାରସୁଗୁଡ଼ା ଉପରେ ଗୁଟେ ଗୁରୁ ଦାୟିତ୍ୱ ଆଇଛେ ଯେ ସାରା ଓଡ଼ିଶାକେ ଦିଶା ଦେଖାବାର ଲାଗି। ଗୁଟେ 24 ବର୍ଷର ଅନ୍ୟାୟୀ ସରକାର, ଯେନ୍ ସରକାରରେ ଆଜି ସାଧାରଣ ଜନତା ସୁରକ୍ଷିତ ନ, ଯେନ୍ ସରକାର ଝାରସୁଗୁଡ଼ାରେ ଗୁଟେ କଲେଜ ଦେଇ ନି ପାରଲା, ଯେନ୍ ସରକାର ଝାରସୁଗୁଡ଼ାରେ ଗୁଟେ ହସ୍ପିଟାଲ ଭଲ ଦେଇ ନି ପାରବାର, ଡାକ୍ତର ଦେଇ ନି ପାରବାର, ଯେନ୍ ଝାରସୁଗୁଡ଼ାରେ ଶହ ଶହ ଇଣ୍ଡଷ୍ଟ୍ରି ଫ୍ୟାକ୍ଟ୍ରି ହେଇଛେ, କିନ୍ତୁ ଇନର ପିଲା ଯେତେବେଲେ ଚାକରି ଲାଗି ଯାଉଛେ, ଠିକା କମ୍ପାନୀ ଥି ଡେଲି ଲେବର ହିସାବ ଥି ରଖୁଛନ୍, ଆଉ ବାହାରୁ ପିଲାମାନକେ ଆନିକରି ଇଞ୍ଜିନିୟର ବନଉଛନ୍। ଆଜି ଗରିବ ଲୋକକେ ଜମି ଦେବାର ଲାଗି ଜମି ନିନ, କିନ୍ତୁ ସାରା ଝାରସୁଗୁଡ଼ାକେ ଆସମୟ କରବାର ଲାଗି, ସବୁଆଡ଼େ ଖାର ପକାବାର ଲାଗି ଜମି ମିଲୁଛେ। ଇ କୁଲାବିରା ବ୍ଲକେ, ଯେନେ ଆଜି ହଜାର ହଜାର ଲୋକ ତହସିଲ ଅଫିସ ଥି ଆନ୍ଦୋଳନ କରିଥିଲେ ଜମି ପଟ୍ଟା ଲାଗି, କିନ୍ତୁ ଯେନ୍ ଜମିକେ ସ୍ୱର୍ଗତ ନବ ଦାସ ମହୋଦୟ ଯେନ୍ ଜମିକେ ନିଜେ ହାତ କାଟି କରି ଲେଖି ଦେଇଥିଲେ ଯେ ଇ ଜମି ଗାଁର ଜମି ଏ, ପରବର୍ତ୍ତୀ ସମୟ ଥି ସେ ଜମିକେ ନିଜର ବେଟାର ନାଁ ଥି ହଡ଼ପ କରବାର ଲାଗି, ତାଙ୍କେ ହଡ଼ପ କରବାର ଲାଗି ଯୋଜନା କରିଥିଲେ। ମୁଇଁ ଧନ୍ୟବାଦ ଦେବି ସେ ସୋଡ଼ାମାଲ ପଞ୍ଚାୟତର ପଞ୍ଚାୟତବାସୀଙ୍କେ, ଯେନ୍ ମାନେ କୋର୍ଟର ଦ୍ୱାରସ୍ଥ ହେଲେ ଏବଂ ତାଙ୍କର ଷଡ଼ଯନ୍ତ୍ରକେ ବନ୍ଦ କରଲେ। ଆଜି ହେନ୍ତା ଷଡ଼ଯନ୍ତ୍ର ହଉଛେ ପରମାନପୁର କାଲିବାହାଲରେ, ଯେନ୍ କାଲିବାହାଲ ଜଙ୍ଗଲକେ ମୋର୍ ମା ମାନେ ଜଗି କରି ସେ ଜଙ୍ଗଲକେ ବଚେଇଛନ୍, ସେ ଜଙ୍ଗଲକେ କାଟି କରି ଆସ୍ ପଣ୍ଡ କରବାର, ଆସ୍ ପକାବାର ଯୋଜନା କରୁଛନ୍। ଆଜି ମୁଇଁ ଧନ୍ୟବାଦ ଦେବି ଇ ଅଞ୍ଚଳର ମୋର୍ ସବୁ ମା ମାନକେ, ଗୁରୁଜନ ମାନକେ, ଯେନ୍ ମାନେ କି ଦୀର୍ଘ ଦିନ ଧରିକରି ଇ ଅନ୍ୟାୟୀ ସରକାର ବିରୁଦ୍ଧରେ ସଂଗ୍ରାମ କରୁଛନ୍ ଏବଂ ଆଜି ସେ ସମୟ ଆସି ଯାଇଛେ ତାର ନିର୍ଣ୍ଣାୟକ ଲଢ଼େଇ ଲାଗି। ମୁଇଁ ଇନୁ ସବୁ ମୋର ଗୁରୁଜନ ମାନକେ, ମା ମାନକେ, ଯୁବକ ମାନକେ ଆହ୍ୱାନ କରୁଛେଁ, ଆସୁନ୍ ଆମେ ସମସ୍ତେ ମିଶିକରି ଝାରସୁଗୁଡ଼ାକେ ଗୁଟେ ସ୍ୱସ୍ଥ ଝାରସୁଗୁଡ଼ା, ଗୁଟେ ସୁନ୍ଦର ଝାରସୁଗୁଡ଼ା, ଗୁଟେ ସମୃଦ୍ଧ ଝାରସୁଗୁଡ଼ା, ଗୁଟେ ସୁରକ୍ଷିତ ଝାରସୁଗୁଡ଼ା, ଗୁଟେ ଭୟମୁକ୍ତ ଝାରସୁଗୁଡ଼ା, ଗୁଟେ ଅପରାଧୀ ମୁକ୍ତ ଝାରସୁଗୁଡ଼ା, ଗୁଟେ ଭ୍ରଷ୍ଟାଚାର ମୁକ୍ତ ଝାରସୁଗୁଡ଼ା ବନାମା। ଆପଣମାନଙ୍କର ସମସ୍ତଙ୍କର ଆଶୀର୍ବାଦ ଦରକାର। ମୋର ମା ମାନେ ପନତ କାନି ଟାନି କରି ଆଶୀର୍ବାଦ କରୁନ୍। ଆପଣମାନଙ୍କର ଆଶୀର୍ବାଦ ଥି ଏତ୍କି ତାକତ ଅଛେ, କେନ୍ସି ଅନ୍ୟାୟ ବିରୋଧ ଥି ବି ଆମେ ଲଢ଼ି ପାରମା। ଆଉ ମୁଇଁ କେନ୍ସି ମନ୍ତ୍ରୀ କି MLAର ଛୁଆ ନୁହେଁ। ମୁଇଁ ଆପଣଙ୍କର ଲେଖେ ଗୁଟେ ସାଧାରଣ ପରିବାରର, ଆପଣଙ୍କର ଘରର ଛୁଆ ଏ। ମୋର କାହାରି ସପନା ପୂରା କରବାର ନିନ, କାହାର ଅଧୁରା ସପନା ମତେ ପୂରା କରବାର ନିନ, ମୋର ଝାରସୁଗୁଡ଼ା ବାସୀଙ୍କର ସପନା ପୂରା କରବାର ହଉଛେ ମୋର ସପନା ଏ। ମୋର ଝାରସୁଗୁଡ଼ା ବାସୀଙ୍କର ସାଧାରଣ ଅଧିକାର, ଯେନ୍ଟା ତାଙ୍କର ଅଧିକାର ପାଇବାର ଅଛେ, ସେ ଅଧିକାରକେ ପୂରା କରବାର ହଉଛେ ମୋର ସପନା ଏ। ଆପଣମାନଙ୍କର ଅଧିକାର ଲାଗି, ଆପଣମାନଙ୍କର ସ୍ୱପ୍ନକେ ପୂରା କରବାର ଲାଗି ଦିନ ରାତ ଏକ କରି କରି ପରିଶ୍ରମ କରବି ଏବଂ ମୋର ଜୀବନର ଶେଷ ରକ୍ତ ବିନ୍ଦୁ ଥିବାର ତକ୍, ମୋର ଝାରସୁଗୁଡ଼ାର ସାଧାରଣ ନାଗରିକକେ ତାର ଅଧିକାର ଦେବାର ତକ୍ ବିଗତ ଦିନ ଥି ବି ଲଢ଼େଇ କରୁଥିଲା, ଆଜି ବି କରୁଛୁ। ଆଗାମୀ ଦିନ ଥି ବି ଇ ଅନ୍ୟାୟୀ ଶାସନ ବିରୁଦ୍ଧରେ ଆମେ ଲଢ଼େଇ କରୁଥିବା। ମୋର ସବୁ ମା ମାନକେ, ଗୁରୁଜନ ମାନକେ, ଯୁବକ ଭାଇ ମାନକେ ହାତ ଯୋଡ଼ି କରି, ମୁଡ଼ିଆ ମାରି କରି ଇନୁ ଅନୁରୋଧ କରୁଛେଁ, ଆଗାମୀ 10 ତାରିଖ ଦିନ ଯେନ୍ ନିର୍ବାଚନ ଅଛେ, ଇ ନିର୍ବାଚନରେ ସମସ୍ତେ ପଦମ ଫୁଲ ଚିହ୍ନା ଥି ସିରିଆଲ ନମ୍ବର 1 ଥି ବଟମ ଦବେଇ କରି ଆଶୀର୍ବାଦ କରବେ। ଆପଣଙ୍କର ଆଶୀର୍ବାଦ ଲଢ଼ବାର ଲାଗି ଶକ୍ତି ଯୋଗାବା, ଆପଣଙ୍କର ଆଶୀର୍ବାଦ ଇ ଅଞ୍ଚଳର ବିକାଶ ଲାଗି କାମ କରବା, ଆପଣଙ୍କର ଆଶୀର୍ବାଦ ଇ ଅଞ୍ଚଳରେ ଯେନ୍ ମାନେ ଗୁଣ୍ଡା ରାଜ କରବାର ଲାଗି ଚାହୁଁଛନ୍, ଆସିକରି ଡରେଇ ଧମକେଇ କରି ଭୋଟ ନେବାର ଲାଗି ଚାହୁଁଛନ୍, ତାଙ୍କର ବିରୁଦ୍ଧରେ ଲଢ଼େଇ କରବାର ଲାଗି ସବସେ ଶକ୍ତି ଯୋଗାବା। ମୁଇଁ ଫେର ଥରେ ମୋର ଗୁରୁଜନ ମାନକେ, ମା ମାନକେ, ଯୁବକ ଭାଇ ମାନକେ ଆଶୀର୍ବାଦ ଭିକ୍ଷା କରୁଛେଁ। ଆଗାମୀ 10 ତାରିଖ ଦିନ ସମସ୍ତେ ପଦମ ଫୁଲ ଚିହ୍ନା ଥି ସିରିଆଲ ନମ୍ବର 1 ଥି ବଟମ ଦବେଇ କରି ଆଶୀର୍ବାଦ କରବେ। ଆପଣଙ୍କର ଘରର ଇ ବେଟା, ଆପଣଙ୍କର ଘରର ଇ ଛୁଆ, ଆପଣଙ୍କର ଘରର ଇ ଭାଇ ନିଶ୍ଚିତ ଭାବେ ଆପଣଙ୍କର ସପନକେ ପୂରା କରବାର ଲାଗି ଦିନ ରାତ ଏକ କରି କରି ପରିଶ୍ରମ କରବା। ଫେର ଥରେ ମୁଇଁ ସମସ୍ତଙ୍କେ ମୋର ନୂଆ ଜୁହାର ଜନଉଛେଁ, ଇନୁ ମୁଡ଼ିଆ ମାରୁଛେଁ, ସମସ୍ତେ ଆଶୀର୍ବାଦ କରବେ ବୋଲିକରି ଆଶା କରୁଛେଁ। ବହୁତ ବହୁତ ଧନ୍ୟବାଦ, ନମସ୍କାର।